แล้วตะโกจี้เด้ชุกกระโซนน่ะจี้ทุโกไรด้วยอ่ะบลาวกองมะเลยซอชุกกระโซนน่ะจี้อ๋อยะเตรีงาด้วยฉินนี่ตะโกลงเนาะไม่ปะอูเด้อะแทบ้ายกูตะแวกกูยอมเมงกว่าจ้าปอล่ะเอ้อนี่จ้ะรอยะเตรีอ่ะไว้เมจ้ะตะเด้เยาวะโซนน่ะเมญีพ่อแม่มัญญีอ่ะแลจี้จี้เว้ย ชีโลยีไปได้อสาโลซาไปได้พ่อนกูไม่ตันจีดิอตึกวะตรงอ่ะบากุตุฤเนี่ยลุกขึ้นน่ะตรงสุจุกุโซน่ะจีอ่ะเปียวมาเสร็จแต่ตัวนอกดอกเปียวดอกบาเปียวดอกสุตุลุกขึ้นได้กุตุอ่ะบามาเต็บพี่ดอกเมียๆนี้หมอบป่าวเด้ตัวอ่ะตาวัฏฐิปี่กะอนาระวินตะเถอิงกะอลุตมะตะหยอกมาเด้ผู้บัวตรงอ่ะ นารวินทเถจีไอ้มาตู่โบราณมาผิดไปได้เฉิงก็ซะไปอลุตมะฤอุโบนิสุอุโบสร้างอ่ะเนาะไอ้นี่มาတော့ตู่ไม่เปลี่ยวมิจ้ะไม่เปลี่ยวมิတော့ตู่ก็บาเลิกตรงซิต้อถั่วตั้วไปတော့นารวินทเถจีเนี่ยเลยตู่ตาวันจ้ะเนี่ยตั้วทนเยตาบ่เลิกตั้วเลิกจันเนี่ยหลูฤาก็อุโบนิสุน่ะตีดาเนี่ยอลุฤานาจะไปတော့อุโบสร้างญา อลุตมะฤเสร็จไล่ได้อาคาอลุตมะตะหยอกก็ต้อตวานี่ซ้อยิเดถั่วตวาอลุลงนี่จันเนหลูฤโหรอุโบสร้างญาเลยสรนารวินตะเทจิอ่ะเสร็จๆไปแกทะเมจิตกูเปล่าเลยคะนี้ญาณฤษาเตี่ยวษาไปแช่เอาเลยจันเนหลูฤโหยะสรเตี่ยวษาแช่เปลี่ยนละได้อาคาจ้ะรอตูเปลี่ยนหยอกละได้อาคาจ้ะเต็งลงเต็ง ခရိုင်းဆိုရင်ထမင်းအလူရဲ့ထမင်းကျွေးတဲ့အခါမှာတန်းစီရတယ်။နော်ထမင်းယုံတန်းစီချာဆူညံနေအောင်တန်းစီခရိုင်းဆိုဆူဆူညံညံကြားတယ်ဒီကနေ့တော့တိတ်နေပါလားဘာသူမှလည်းမရှိပါလားထမင်းကျက်အမျိုးသမီးကိုမေးတဲ့အခါကျတော့ဒီနေ့ဥပုံနေတဲ့ရှင်တယောက်တည်းပဲဥပုံမရတာဂျန်နဲ့လူတွေကိုဥပုံရတယ်ဆိုသူစိတ်ထဲမှာ ဟာငါဥပုံမရဘူးသူများလို့မရဘူးဆိုသူစိတ်ထဲမှာငါတော်တော်ညံ့နာပဲလို့ဆိုပြီးတော့အခုဆောင်ရင်ရသေးလားပေါ့ဆိုတော့တထေးကြီးမေးမှသိပဲဆိုတော့ဒါဖြင့်သွားမေးစမ်းမှာတထေးကြီးကိုဆိုနာရဝင်တထေးသွားမေးတော့အေးဥပုံဆိုတာတော့နေထွက်ဝဲတော့ရမှာပေါ့တဲ့ နေထွက်ဝဲဆောင်ရင်တော့ထွက်ဝဲဥပုပ်တော့ရမှာပေါ့ဥပုပ်ဆိုဒီမှာမနေ့ကယူထားပြီးနောက်တည့်ရဲ့မနေ့ထီအောင်24နာရီစောင့်မှအသေးပဲတော့ရှိတာပေါ့နော်ခုကနေ့ခင်မှာလျှော့သေးနဲ့စောင့်တဲ့ဥပုပ်တွေရှိလာမနေ့တီလာယူညနေကြတီလာချငါးပါးတီလာလေးစောင့်တည်အိမ်ပြန်ထမင်းစားဖိုက်စားတဲ့ဒုက္ခတော့ရှိတော့24နာရီဥပုပ်မစောင့်တော့ဘူး ဘယ်မှာဒါရှိတုံးဆိုတာတီဟိုနိုင်ငံမှာအဲ့တိုင်ပဲမနေ့ဆိုဥပုံနေ့ဒါတလမှာတခါစောင့်တာနော်လာပြီးနေမှာစောင့်တာသူတို့မနေ့လာပြီးတော့ဥပုံယူတယ်တနေကုန်ဘုန်းကြီးကျောင်းမှာနေညနေအိမ်ပြန်ကနေကြတော့ငါးပါးတီလာဆိုပြီးအိမ်ပြန်ညလေးရဲ့ထက်ဝဲဥပုံတွေပေါ့အဲ့လိုတွေစောင့်နေကြတယ်ဗမာပြည်မှာလည်းအဲ့လိုလုပ်တယ်လို့ကြားရတယ်အကျုံ အဲ့တော့ဒီနာရဝင်းတတိယအလုတ်သမားဟာထက်ဝဲဥပုပ်ဆောင်မယ်ဆိုပြီးသူကမစားတော့သူများတွေရရတဲ့တန်နဲ့ငါမရဘူးဆိုတနေကုန်ပင်ပင်ပန်းမအလုတ်လုံလာဘာမှလည်းမစားတော့စားတယ်စားပြီးမဲ့လို့သူများတွေအောက်တန်းကြမှာဆိုတာနဲ့မစားတော့ဥပုပ်ဆောင်တည်လိုက်တယ်ညတကောင်ကြံနဲ့ကြတဲ့အခါကျတော့ဖိုက်ထဲမှာအစာမရှိတော့လေထိုးတာပေါ့ နောက်ဆုံးကြတော့လေဒီပွားလာလေထိုးရာကနေပြီးတော့ဒီလူဟာရောဂါမသက်တာပဲနဲ့မနေ့မိုးလင်းကနေကြတော့တေဆုံးသွားတယ်တဲ့တိုးတော့သူဥပုပ်မဖြတ်ဘူးဇွဲကောင်းတယ်တေခြင်းတေပိစေဆိုပြီးတော့ဥပုပ်ဆောင်လာမနေ့မိုးလင်းကနေကြတော့သူဆုံးသွားဆုံးသွားတော့အခုဒီညောင်မင်းကြီးမှလာပြီးရုပ်ကစိုးဖြစ်တယ်ဒါသူပြန်ပြောပြတာပေါ့နော်